ဒီဇိုက်ပါနော်ဟုတ်ကဲ့ဟုတ်ကဲ့ကျွန်တော်ကအလုပ်ကိုလုပ်ပြီဆိုတော့တည်တည်တတ်တတ်ကိုလုပ်နေရမှာအေးပေါ်ပေါ်အဲ့တော့ကျွန်တော်တို့ကြတော့ဟာဟိုနောက်ကတွတ်နေပြီဆိုတော့လူရှင်းတော့မပါဘဲနဲ့လဲကျွန်တော်တို့ကစိုင်းတီးလို့ဆင်ပြေးသွားပြီဟုတ်လို့လူရှင်းတော့မပါဘဲနဲ့မေးစိုင်းမလို့တီးလို့ပြောလို့ရပါတော့ရတာပေါ့ရတာပေါ့လူလိမ္မာတို့တမ်းမျိုးဟုတ် ကိုကြီးရေဟိုနားတော်ကြီးကိုကြီးရရမှာဗျာ ไอ้บ่ไอ้บ่ว่าไซส์เสียวันมัวขอได้เลยลูชินอไต้ตอคิดน่ะเนี่ยมัดแต่ยัดบ่าวโหลโอเคญีเลไต้ตอเสียไซส์เสียตะโหอ่ะขอเอาไซส์เสียวันมัวขอนี่แหละถ้าบ่าวไม่ไต้ตอไต้ตอคิดน่ะมัดแต่ยัดบ่าวจนบ่าลุบไปอ่ะมะโหลเปียบ่าลุบไปอ่ะมะโหลสุรุษิงาไว้เด้มาต้องตาเดตะชินเลยสิเด้ห่มเป้ไอ้ตอเมี้ยจี้เด้วนไล่บ่าจี้หมูเลยจนเตี้ยมาไซส์เสียมาเลยโหไซส์เสียไข้น่ะลุบบ่างาญี ดีชิมังงาไซส์เสียผิดนี่บีโอ้มาจี้ดิชิ่นี่เลยดิอ้าไม่ใส่มุดิเอ๋ญีญีเล่ถั่วไล่ดอกญีเล่ถั่วไล่ดอกเนาะอ๋อเนี่ยจี้ได้ตัวยาดูเลยอ่ะซ้องจ้องส่งยัดเลยสออะไรเปิ้ลไซส์เสียยาดูยอดดอกจุ้งจี้ได้ตีปิ่มเลยลูกชีเอ็นนะกูงาตะตะขอนี่เสร็จตาเปียโอเคครับพี่ว่ามั้ยสุรุษชีเนาะเจื้อสุษชีเนาะหีโหยวนไหนยวนไหนยောက်ลูกชีเอ็นล่ะอ๋อจนเอาปูพี่รอตบอจายาบ่รู้จนเอาเมียนตะบีก้องหนองโหเปียเนา
ayo ayo yao mian nu bi bi bong bi ni le nu mu na pya kan belo ba le no pritat dai pritat dai sai sia ayo yao mian nu bi bi de bong ni a nu ho ho ge ni tai mi de me toa de khong mi toa me bya ti dai ma kwa ho ba ta che so ma ma lo do bai kwa me lan ni taung da de ta shin le ya do toa ga ko yin တနည်းအားဖြင့်အသင်းလူသည်ပြပြမောနားလေးတောင်းလာတာအဲ့တော့ဘာလို့တောင်းလာတော့လဲကျွန်တော်ကအင်းသာတွင်ရန်တန်းနေသူလားဟုတ်ရဲ့အင်းတပုန်တန်းနေပဲဗျာသင်္ဒီလေးမမီးမြင်းသေးပြောရည်ရည်ကြောင့်ဟောရည်အချင်းသေးမလေးရည်ရည်ရောင်းမဲအတချင်းဆိုချင်းတော့မဆိုချင်းနေနတ်တာမြင်တော့အချစ်ချစ်ချောရည်လေးချလဲချောလူလေးချင်းလဲချစ်စရာကောင်းဝင်ကောင်းပါလေကောင်းပါလေဟင်္ဒရာထွင်ရင်အတန်းနဲ့တူတာဆိုတော့ဟင်္ဒရာထွင်ရင်သချင်းတောင်းတယ်။အဲဒါတောကကိုရင်နောက်ကကောင်းမလေးပါမနော်။ဇလန်းလေးတို့သွားလိုက်။နောက်ကကောင်းမလေးလာလားမနော်။အသေးလေးကိုမမုံမြွာလိုက်လာတယ်ဟုတ်လားအင်းပေါ့အင်းပေါ့လေးမစီဘူးလို့လိုက်လာတာလေဟောလောက်ပြီသူကအလကားပြောတာမမုံသူ့ကိုလွမ်းလို့တကယ်တကယ်ပေါ့ဟောမမုံရေဟောမမုံရေ
Mammy,
ညို့ဝန်ဝါးတွေမှာရေးထားတဲ့စိုင်းဘုတ်လို့မိမမျိုးတွေလာမမွေးညို့ဝန်ဝါးတွေမှာရေးထားတဲ့စိုင်းဘုတ်မင်္ဂလာပါနှွေးထွေးစွာကြိုးစွာဤဆိုတဲ့စိုင်းဘုတ်ကလေးဖတ်လိုက်တော့ဝမ်းသာအာရနဲ့ညို့တဲ့ဝန်ပြီးအဲ့ဒီစိုင်းဘုတ်မျက်နှာလို့နောက်ကျောဘက်ကပြန်ဖတ်ကြည့်လိုက်တော့နှုတ်ခွန်းစပ်ပါဤဆိုတဲ့စာသားပါတာကိုရင်မသိလိုက်တာကိုရင်အမှားပါမမွေးတကယ်တော့ ဒီကြီးကရဲ့ဘေးမှာရေမကူရလို့စိုင်းဘုတ်တွေဘလို့ရေးတာရေးတာစာမဖတ်တတ်တဲ့ငါးလေးတကောင်ဤဝန်ကူမိတာကိုအပြစ်လို့ဆိုရက်နေသလားမမိုးရေခုတော့မင်းလက်ထပ်သွားပြီပေါ့အော်မုံးမေမုံးရင်လေအသေးနုတဲ့တော်သားကြည်တော်သားအရင်ဆိုင်လေးကိုကြည်ပြေပဲမုံးပါလို့တောင်းပန်ရင်းနဲ့အော်ခုတော့လေ มะมวยขุรอเลยมะมวยโหน่ะมะบุเนาะนายช่องน่ะมะมวย အဓိကကတော့ပရိသတ်စိတ်ချမ်းသာဖို့ပါဆွမ်းနာမင်းသမီးကားတယ်ဆိုတာကြတော့လေဒါမနစ်တစ်မြန်တစ်နှစ်ကကြာမှာလားမသိဘူးနင်းနေလောက်ရှိပြီမင်းသမီးကားတာလေကိုဝမ်မူကားတာနောက်ဆိုင်မော်ဒီရပြီမတူအောင်ကြိုးစားနေရတယ်ဆိုတဲ့သဘောပေါ့ဗျာအခုကတော့မြင်ရင်တော့တောင်းတာပါနော်တချို့လူကြီးများကြတော့ဟာဒါတို့ဒါကြည့်ဘူးပြီးသားဘွားဖြစ်မစိုးလို့မဆိုင်မောင်ကျွန်တော်တနေ့တပြို့ဒီဆိုင်ဝန်းနဲ့ဝန
ไม่ได้ไปหาเมียเนี่ยไม่รู้ไม่ตีแต่เล็ดแต่เป็ดที่เหี่ยวไล่กว่าน่ะบูยอนลูกเมียเมียบูอดุลนี่บูตัดเนี่ยมาเมียน่ะกันเนี่ยไงทําไมตะคู่เนี่ยไม่ไปย้ายมามามาเฮ้ยโอ้ดิปุ๊กสอนแน่ๆต้องถ่าล่ะสอนแน่นึกไปแล้วนะกูจะเสยเด้โอ้ยตรงนั้นเนี่ยดิญาติบู ปริเดอะเทมมาไม่รู้นะแม่นั่นดิฉันน่ะบะยันน่ะเอานะบะดูว่าน่ะเอานะบะดูว่าน่ะเอาบะดูไม่รู้อ๋อบ่ได้กินน่ะป่มนี่ได้ตัวนั่นดูดูเปียนมูนี่ดีเด้แกลุทีตะกาตีลงตะคู่เปียงมั้ยสนน่ะดีดากะมันดลามูดีตะกาจ้ะเนาะโหตีลงนี่ดีมั้ยฮะเลย Oh.
တစ်မျိုးနော်ဒီဘက်ကလည်းဒီတခုတည်းဒီလိုဆွတ်လိုက်ဒီလိုပြန်ပေါက်ကြည့်ပဲလို့ဆွတ်လိုက်ဆွတ်လိုက်ဒီလိုပြန်ပေါက်ကြည့်ပဲဟုတ်ကြလားဟုပရိသတ်လေးစားမှုပါသူဝိုင်းနေရထွက်တော့မယ်ဆိုတော့လေးလေးစားစားနဲ့အတိတော့လေးစားလေးစားယူတည်မှုကဘာနဲ့မှလဲလို့မရအောင်အဓိကကျေးဇူးရှင်ကိုယူတည်ဖို့ယူစရာကြီးခင်ဗျယူတည်လိုက်လားဗျအဲ့လောက်ကြီးကြတော့ယူစရာကြီးလေးစားလိုက်လားလို့